ນີ້ເຄື່ອງບິນຂະເໝນນີ້ ເຄື່ອງບິນລົບເດ້ນີ້. ອັນນີ້ນີ້ ອັນນີ້ວ່າຊິວ່າມາລົບກັບໄທ ຊິມາໄອ້ ນີ້ແຫຼະ ຊິມາສູ້ກັບ F16. ອັນນີ້ນັ້ນ. ແມ່ນ. ໂອ້ໂຫ ມັນໄດ້ບໍ່ນີ້? ມັນຄືຢາກຂຸແທ້ໆໜຶ່ງ. ເຂົາໄປຍ້ອມສີມາເດ້ນີ້. ອັນນີ້ໃດ? ເຂົາເພິ່ງຍົກໄປສ່ອງ. ໂອ້ໂຫ. ມິກ 21. ອັນນີ້ໃດ? ແມ່ນ. ມັນຊົງມັນຄືເປັນແນວນີ້ຫວາ? ມັນ ຊື້ມາຈາກ ຈັກຊື້ຈັກຂໍມາຈາກຫວຽດ. ບໍ່? ຫວຽດນາມ. ໂອ້ ຂອງເຂົາປົດລະວາງແລ້ວເອົາມາຕໍ່ບໍ່? ແມ່ນ ຂອງຫວຽດນາມ. ໂອ້. ຊິມາສູ້ລົບກັບ ກິບເພັນນີ້ ກັບກິບເພັນ. ໂອ້ ກັບ F16 ນີ້ແຫຼະ. ມັນຄົນລະຍຸກກັນເລີຍໄດ໋ ນີ້ໃດ. ຫັ້ນລະ ກໍຍັງວ່າ ເຮົາກໍບໍ່ເຂົ້າໃຈຄືກັນ. ຄືຕອນນີ້ນີ້ເຂົາພະຍາຍາມແບບ ທາງຂະເໝນນີ້ພະຍາຍາມຍຸແຍ່. ໂອ້ ຍຸຍົງບໍ່ ຍຸແຍ່ແບບນີ້. ຄືແບບໃຜເກີດ ໃຜເປີດກ່ອນເສຍປຽບ. ໂອ້. ເພາະວ່າຂະເໝນນີ້ສາຍຂໍ. ສາຍຂໍ ເຫັນບໍ່? ເຫັນບໍ່ຕາມສະພານລອຍ? ອໍ ໂອ້ ເຫັນ ເຫັນ ເຫັນ. ຂໍຫຍັງ? ຂໍທານ. ຂໍທານ. ບໍ່ໄດ້ແລ້ວ. ເຄື່ອງບິນ ປີກຫອກປີກຫັກກໍເອົາມາໂຊ. ເຄື່ອງບິນທີ່ບໍ່ມີຄຸນນະພາບນີ້ ເຫັນບໍ່ນີ້? ເຂົາເຮັດ ຂົນໃສ່ລົດ. ເຈົ້າເຄີຍເຫັນບໍ່ ເຄື່ອງບິນຂົນໃສ່ລົດອັນນີ້? ລົດຫຍັງນີ້? ບໍ່ມີຈັກລົດ ລົດເທຣເລີ. ລົດລາກເດ້. ລົດລາກ ແມ່ນ. ລົດລາກເອົາມາຂົນເຄື່ອງບິນ. ເມືອງໃດເຂົາເຮັດ? ປະເທດໃດເຂົາເຮັດ? ບໍ່ມີດອກ.